ସମସ୍ତ କଳାପ୍ରିୟ ଦର୍ଶକ ବନ୍ଧୁମାନଙ୍କର ଅନୁରୋଧ ଅଛି ଯେ ହେଇଛି ଅନ୍ଧାର, ଲାଗୁଛି ଡର ଟିକେ, ଗାଇକରି ଯିମା। ଆରେ ହେଇଛେ ଅନ୍ଧାର, ଲାଗୁଛେ ଡର। ଆରେ ଗଲା ବେଲେ ମତେ ନନି ହୋ ହେବାଉ ଚୁର। ଏ ମାମୁଁ ଗୋ ମୋର। ଆଗୋ କେନ୍ତା କରି ଆମେ ଏକେଲା ଯିମୁ ମୋର ପିଲା ଗୋ। ଏ ନେଇ ଛାଣ ଗୋ ଖୁଣେ ଦୂର। गुल गई गुलशन गई, गई होठों की लाली। गुल गई गुलशन गई, गई होठों की लाली। आजा मेरे गाड़ी में बैठ जा, तुझे बीड़ी घर छुटाऊंगा, बनाऊंगा मेरा घरवाली। हमके दिल के साजवा गो। मेरी किस्मत में तू नहीं, मेरी किस्मत में तू नहीं, शायद तेरी इंतजार क्यों करता हूँ। ये भी नहीं करूंगा। मैं तो तुझे कल भी प्यार करता था, आज भी प्यार करता हूँ। तोके बुढ़ा पड़ते मैं करते रहूंगा। ଇ କେନ୍ତା କରି ଆମେ ଏକେଲା ଯିମୁ ମୋର ମାମୁଁ ଗୋ। ନେଇ ଛାଣ ଗୋ ଖୁଣେ ଦୂର। ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ମତେ ହେବାଉ ଚୁର। ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ମତେ ହେବାଉ ଚୁର। ଏ ମାମୁଁ ଗୋ ମୋର। ଏ ପିଣ୍ଡୁ। ହଁ। ଆରେ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଣ ଗୋ ଖୁଣେ ଦୂର। କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଣ ଗୋ ଖୁଣେ ଦୂର। ତୋର ପାହା ତଲେ ମୁଡ଼ିଆ ମାରୁଛେ। ତୋର ପାହା ତଲେ ମୁଡ଼ିଆ ମାରୁଛେ। ଏ ମୁଇଁ କରୁଛେ ଲକ୍ଷେ ଜୁହାର। କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଣ ଗୋ ଖୁଣେ ଦୂର। ମୋର ମାମୁଁ ଗୋ, କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଣ ଗୋ ଖୁଣେ ଦୂର। ଇସୁଲ ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ଇ ଗାଁର ପିଲେ ବଡ଼ ଉତ୍ପତିଆ ଉଠେଇ ନେବେ ଗୋଇନ। ଆରେ ଫୁଲ୍ ଫୁଟିଥିଲେ ଭମର ମାନେ ହେଉଥିସନ ଚାମୁହା। ପାଉନ ପାଉନ ଚୁମି ଦେବେ ମହୁ, କେହି ନାଇଁ ଆମର ସାହା। तुझसे बुरा ना कोई। खुद ही दिल का रोग लगाए, खुद ही बैठा रोए। नैना रे नैना, तुझसे बुरा ना। ସମସ୍ତେ ଜୁଆନ ପିଲାମାନଙ୍କର ଲାଗି। ଆରେ ଭଲ ପାଉଛୁ ବେଲେ ରେ ଫୁଲେଇ, ଆଖି ଆଖି ନେ ମତେ ହଁ ବୋଲି କହିଦେ। ହୋ, ଭଲ ପାଉଛୁ ବେଲେ ରେ ଫୁଲେଇ, ଆଖି ଆଖି ନେ ମତେ ହଁ ବୋଲି କହିଦେ। ତୋର ଆଖିକେ ଦେଖି, ଏ ମୁଇଁ ସବୁ ଚିହ୍ନି ବୁଝି। ତୋର ଆଖିକେ ଦେଖି, ଏ ମୁଇଁ ସବୁ ଚିହ୍ନି ବୁଝି। ଯଦି ଅଛୁ ତୁଇ ରାଜି, ହସିଦେ, ହସିଦେ। तुझे ना देखूं तो चैन मुझे आता नहीं, एक तेरे सिवा कोई और मुझे भाता नहीं। कहीं मुझे प्यार हुआ तो नहीं। ନନି ସେ ରସିଆ ପିଲା। ସତେ ଫକ୍ସି ବଜାରଟା ନେ ବସା କଲା, ନନି ସେ ବୁଢ଼ା ପିଲା। ସତେ ଦେଖିକରି ନନି ସେ ଗାନା ଗାଏଲା, ନନି ସେ ହରିଆ ପିଲା। ନନି ସେ ତିନି ଚାରି, ତିନି ଚାରି, ତିନି ଚାରି। କପାଲେ ଦେଇଛେ ସିନ୍ଦୁର ଟିକା, ନନି ସେ ତିନି ଚାରି। ତେରେ ଫୁଲ ଗଜରା ବାଇ କଲା ନ ମତେ ରେ ଗୋରି, ଫୁଲ ଗଜରା ବାଇ କଲା ନ ମତେ। ତେରେ ଫୁଲ ଗଜରା ବାଇ କଲା ନ ମତେ ରେ ଗୋରି, ଫୁଲ ଗଜରା ବାଇ କଲା ନ ମତେ। ଏ ତୋର ହଳଦୀ ମଖା ଗାଲ ଦୁଇଟା, ହଳଦୀ ମଖା ଗାଲ ଦୁଇଟା, ହଳଦୀ ମଖା ଗାଲ ଦୁଇଟା। କଲେ, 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 ଆଏ ରେ କଲେ, କଲେ। ଏ କଲେ, କଲେ କରି ଆରେ ନାଡୁ, ମକେ ନା ଗୁରା, ଟିକେ ମୁସ୍କୁରା, ମୁସ୍କୁରା, ମୁସ୍କୁରା। ନଙ୍ଗୁର ବଲିଆ ଛାଡ଼ି ହେଲା ବୋଲି ମନକେ ନା ଗୁରା, ଟିକେ ମୁସ୍କୁରା, ମୁସ୍କୁରା, ମୁସ୍କୁରା। ଥିଲା ରଜବତୀ ହେଇଥିଲ ଯେ, ସେ କଥା ଟିକେ କହ। ଓହୋ। ହଁ, ହଁ। ହେଟା ଶୁନବ। ଏ ମା, ବତୀ ତ ହେଲ ତେ ହେଲ, ଠିକ। ଟିକେ ଦୟା କରି ଶାନ୍ତି ତୁମର ଗାଁ ତ ନାଇଁ ଦେଖବାର, ଶାନ୍ତି ବୋଲବାଟା ଖାଲି। ବୋଇଲେ କେ ନଲକୁଆଁ ଥି ସେ ଗାଧଲ କି ବନ ତେ ସେ ଗାଧଲ? ଆଗୋ ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, ମୋର ରଜବତୀ କଥା କହୁଛି ଶୁଣ। ଛୋଟୁ ପୋଡ଼। ଏ ଛୋଟୁ, ଛୋଟୁ, ଆମର ନନୀକେ ବିହା ହେବ କେଁ? ନାଇଁ ଗୋ, ହରା ଖରା ଖୁବ୍ ପେଡ଼ପେଡ଼ାଟା। ମନ ଅଛି। ଏ ମା, ପର କାଲି ମତାଂ, କାଲି ନାଙ୍ଗକେ କେନ୍ ନେବା? କାଁ ହେଲା ଯେ? ଦୁଇଟା ତ ରାଧା କୃଷ୍ଣ ଲେଖିଥିସି ମେ ଗୋ। ଏ ମା ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, ମୋର ରଜବତୀ କଥା, ଇ ଗଜପତି କଥା ନାଇଁ ଜାନବାର। ଏ ମା ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, ମୋର ରଜବତୀ କଥା କହୁଛି ଶୁଣ। ଶୁଣ। ଆଗୋ 12 ବର୍ଷ ପିତା ଘରେ ମୁଇଁ ଥିଲି, ନନୀ ହୋ ମାଘ ମାସରେ। ଆଗୋ ହରିଆ। ରସଗିଲ୍ଲା ବାଗି ଲାଗୁଛି। ଭୂମି ସୁତା ଘି ବେଲା ଆମର ଦାଦାଙ୍କର ତାଙ୍କର ଝିଅ। 20 ଥର ଏଇ ମ୍ୟୁଜିକ ବାଲେ ଯାଉଛନ୍ ନା, ଲୋକ୍ ନାଇଁ ଥିଲା ଦିନେ ବେଶୀ ଯାଏସନ୍। କହିଲି ଯେ। ଇହାଦେ ନାଇଁ ଆସେ। 2 ବଜେ ଆସବା। ଆଗ ସମସ୍ତେ ଶାନ୍ତି ହେଇଯାଅନ୍, ତାପରେ ମୁଇଁ କହମି ହେଲା। ତୁମର କୋଶ୍ଚିନ୍ ଅଛି, ତିନିଟା ଅଛି, ଉତ୍ତର ଦେଇକରି ଯିବ। ଧର୍ମ ବଡ଼ ନା କର୍ମ ବଡ଼? ତୁମେ କାହାକେ ବଡ଼? ପାଠ ବଡ଼? କେନ୍ଟା ଯଦି କହେବେ ଆଜ୍ଞା? ହାଁ? ହାଁ? ତୁମେ ବସ ତ, ତୁମର ଗାଁ ଲୋକ ତ କଲ୍ କଲ୍ ହେଇ ବସୁଛ, କାଣା ପୁରାଣ ଶୁନବ କେ? ଯଜ୍ଞ କନୁ ବଲ ଦଉଛ ଇଆଡ଼େ। ଏ ମା, ଯଜ୍ଞ କନୁ ଯେ, ଯଜ୍ଞ ଲାଷ୍ଟ ଦିନ ନାଇଁ ପିଆ। ପରୀକ୍ଷା କରମୁ ନା କେ? ହେଥିର୍ ଲାଗି କଲ ନା? ଆଗୋ ରାଧିକା ବୋଇଲେ, ନଣନ୍ଦେ ଶୁଣ ହୋ, ମୋର ରଜବତୀ କଥା କହୁଛି ଶୁଣ। ଆଗୋ 12 ବର୍ଷ ପିତା ଘରେ ମୁଇଁ ଥିନି। ନନି ହୋ, ମାଘ ମାସରେ ଗୋ ରଜବତୀ ହେଲି। ଆଗୋ ମୂଳା ନକ୍ଷତ୍ର ଅଟେ ଦିନ ଗୁରୁବାର। ପୁଷ୍ପବତୀ ହେଲି ସେହି ଦିନର। ମନେ ଟିକେ ଶ୍ରୋତା କର ହୋ ନଣନ୍ଦେ। ମନେ ଟିକେ ଶ୍ରୋତା କର। ନନିଲ, ଯେତେବେଲେ ବୃଷଭାନୁ ରାଜା ପଦ୍ମ ଫୁଲରୁ ଉଠେଇ କରି ନେଇକରି ତାଙ୍କ ସ୍ତ୍ରୀ ଚଞ୍ଚଳାକେ ଦେଲେ ଗୋ। ଚଞ୍ଚଳା ମତେ ପାଲି ପୁଷି କରି ବଡ଼ କଲେ। ହଁ, ହଁ। 12 ବର୍ଷ ପୁରିଲା ପରେ ମାଘ ମାସ ଗୁରୁବାର ଦିନ ମୂଳା ନକ୍ଷତ୍ରରେ ରାଧା ପୁଷ୍ପବତୀ ହେଇଥିଲା ଗୋ। ଏ ମାଇ, ମୂଳା ବେର୍ ନେ ହେଲ। ମୂଳା ନକ୍ଷତ୍ର ଲାଗିଥିଲା। ଦିନଟା ଥିଲା ଗୁରୁବାର ଦିନ। ଆଗୋ ସୁଚିତ୍ରା ସଖୀକୁ ସଙ୍ଗରେ ଧରି ହୋ ନନି, ମୁଇଁ ତ ମଣିଭଦ୍ରା ନଦୀ କୂଳକୁ ଗଲି। ଆଗୋ 12 ଫୁଲ ଫଳ ସେଠାରେ ବାଣ୍ଟିଣ। ମୋର ସଖୀର ନାମ ହେଲା ସୁଚିତ୍ରା। ମଣିଭଦ୍ରା ନଦୀକେ ସ୍ନାନ କରିବା ପାଇଁ ମୁଇଁ ଯାଉଛେ। 12 ଫୁଲ ଫଳ ସେଠାରେ ବାଣ୍ଟିଣ। ନନି ହୋ, ସୁରଭି ଗାଈର ମଳମୂତ୍ର ଆଣିଣ। ରାଧା ସାତ ଥର ଅଙ୍ଗେ କରି ଲେପନ। ଉନ୍ଲି ଯାହାର ଉନ୍ଲି ଆସିଲା। ଇଟା ସେ ହରିଶଙ୍କର ସେ ପେନ୍ ଗାଧୁଆ ବାରିଟା ହେଇଛେ, କିନ୍ତୁ ସରଲମା ବାରିଟା ଗୁଟେ ନି ଅଛେ କେ? ସେ ଜଲେ ମୁଁ ସ୍ନାନ କଲି, ସେ ଜଲେ ମୁଁ ସ୍ନାନ କଲି, ସୁଜନ ମନ ଦେଇ କରି ଶୁଣ, ମନ ଦେଇ କରି ଶୁଣ ସାଧୁଜନ। ନନି ହୋ। ତ ରାଧା ଦ୍ୱାପର ଯୁଗରେ ଗୁରୁବାର ଦିନେ ମୂଳା ନକ୍ଷତ୍ରରେ ପୁଷ୍ପବତୀ ହେଇଥିଲେ ବୋଲିକରି ରାଧାଙ୍କୁ ସମସ୍ତେ ଲକ୍ଷ୍ମୀବନ୍ତୀ ବୋଲିକରି କହେସନ୍। ବୁଝିଲ? ରାଧାକେ ହେଥି ଲାଗି ଲକ୍ଷ୍ମୀବନ୍ତୀ ବୋଲସେ। ହଇ ଗୋ, ତମେ ସିନା ରାଧା ଗୁରୁବାର ଦିନ ରଜବତୀ ହେଲ, ତମେ ହଉଛ ଲକ୍ଷ୍ମୀବନ୍ତୀ। ହଁ। ହେଲେ ରବି, ସୋମ, ମଙ୍ଗଳ, ବୁଧ, ଗୁର, ଶୁକ୍ର, ଶନି। ଶନି। ଏନ୍ତା କରି ସାତଟା ବାର ଅଛେ। ବାର କହୁଛ? ବାର କଥା କହୁଛ। ହେଲେ ଏଇ ସାତଟା ବାରରେ କେନ୍ ବାର ଦିନେ ରଜବତୀ ହେଲେ ଶୁଭ, କେନ୍ ବାର ଦିନେ ରଜବତୀ ହେଲେ ଅଶୁଭ, କେନ୍ ବାର ଦିନେ ରଜବତୀ ହେଲେ କାଏଁ ପୁଣ୍ୟ କାଏଁ ଫଲ ମିଲସି ଯେ? ଆଚ୍ଛା, ତୁମେ କେନ୍ ବାର ଦିନେ ହେଇଥିଲ ଯେ? ମୁଇଁ ତ ରବିବାର ଦିନ ହେଇଥିଲି। ଏ ମା, ମୁଇଁ କେନ୍ତା ମଙ୍ଗଳବାର ଦିନେ ହେଲି? ତମେ ପିଲାମାନେ ବି ରଜବତୀ ହେସ ଗୋ? ରଜବତୀ କେ ଜନମ ରେ ବେଡ଼ି। ଟୁକେଲ ଲୋକର ହେଲା କର୍ମ, ଆର୍ ମନୁଷ ପିଲାର ହେଲା ଜନ୍ମ। ଜନ୍ମ। ଆମେ ତ କର୍ମର କଥା କହୁଛୁ। ସେ ତମର ରଜବତୀର କଥା ଟିକେ କହ। ସାତଟା ବାରରେ କେନ୍ ନାରୀଙ୍କର କାଣା ହେସି? ହଁ, ହଁ। ଇ ରବିବାର ହେଲେ ରଜବତୀ ହୋ ନନୀ। ହଁ, ହଁ। ମନ ଦେଇ ନା, ମନ ଧ୍ୟାନ ଦେଇକରି ଶୁଣୁ ତ। ଶୁଣୁଛି ମ, ତୁମେ କହି ଚାଲ। ଇଟା ପୁରାଣରେ ଲେଖା ଅଛି। ହଁ, ହଁ। ଅଳପ ଆୟୁଷ ତାର ପତି ହୋ ନନୀ, ରବିବାର ହେଲେ ରଜବତୀ, ହୟ ହୋ ନନୀ, ରବିବାର ହେଲେ ରଜବତୀ। ସୋମବାର ରଜ ଦୋଷ ଯାର। ପତିଭକ୍ତା ସୁଖେ କରେ ଘର ହୋ ନନୀ, ପରକୁ କରେ ସେ ଆଦର, ହୟ ହୋ ନନୀ, ସୋମବାର ରଜ ଦୋଷ ଯାର। ଧୀରେ ଧୀରେ। ଅସତୀପଣ ରହେ ତାର ହୋ ନନୀ, ମଙ୍ଗଳରେ ରଜ ଦୋଷ ଯାର, ହୟ ହୋ ନନୀ, ମଙ୍ଗଳରେ ରଜ ଦୋଷ ଯାର। एक राजा को एक रानी है, अपने अपने भी सच कहानी है। और क्या जिंदगानी है, और क्या जिंदगानी है। ରବିବାରେ ହେଲେ ରଜବତୀ। ହଁ। ଅଳପ ଆୟୁଷ ତାର ପତି। ପତି। ସୋମବାରେ ରଜ ଦୋଷ ଯାର। ଯାର। ପତିଭକ୍ତା ସୁଖେ କରେ ଘର। ଘର। ମଙ୍ଗଳରେ ରଜ ଦୋଷ ଯାର। ହଁ। ଅସତୀପଣ ରହେ ତାର। ତାର। ଇଟା ଗଲା ତିନିଟା ବାର କଥା। ହଁ, ହଁ। ତାପରେ ଆସଲା ବୁଧବାର। ଆସଲା ବୁଧବାର, ଆସଲା ବୁଧବାର। ଆଗୋ ବୁଧବାରେ ଯେଉଁ ନାରୀ ରଜ ଦୋଷ ଯାର। ରଜ ଦୋଷ ଯାର କି ହୋ, ରଜ ଦୋଷ ଯାର। ନାନା ସୁଖ ଭୋଗ କରେ ଶୁଣ ସୁଜ୍ଞ ନର। ଶୁଣ ସୁଜ୍ଞ ନର କି ହୋ, ଶୁଣ ସୁଜ୍ଞ ନର। ଗୁରୁବାରେ ଯେଉଁ ନାରୀ ହୁଏ ରଜବତୀ। ହୁଏ ରଜବତୀ କି ହୋ, ହୁଏ ରଜବତୀ। ସେ ନାରୀ ଅଟଇ ନନୀ ଅଟେ ଲକ୍ଷ୍ମୀବତୀ। ବୁଧବାରେ ରଜ ଦୋଷ ଯାର। ଯାର। ନାନା ସୁଖ ଭୋଗ କରେ ତାର। ତାର। ଅନେକ ପ୍ରକାର ସୁଖ ଶାନ୍ତିରେ ସେ ନାରୀ ଜୀବନ ଯାପନ କରସି। ବୁଧବାର ଦିନେ ତୁଇ ଯଦି ବତୀ ହେଇଛୁ ବୋଇଲେ, ରଜବତୀ। ହେଁ? ରଜବତୀ। ରଜବତୀ କି ବତୀ, ଯେଟା ବି ବତୀ ତ ନା, ଯେ ମହାଜନ ଘରେ ନେସନ୍। ହଁ। ତୋର ଘରବାଲା ବି ଆର୍ମି ପୁଲିସ ବାଗି ତାର ହାତ ଗୋଡ଼ ମାନେ ଇଆଡ଼େ ଇଆଡ଼େ ଥିବା। ତୋର ବାଗି ସେରକେଣା ପତର ପଣା ନାଇଁ। ଇଟା ମଙ୍ଗଳବାର ଦିନର ବାଲେକେ ମିଲସି ସେରକେଣା ରେ ବେଡ଼ି। ତାପରେ ଆସଲା? ତାପରେ ଆସଲା ଶୁକ୍ରବାର। ଶୁକ୍ରବାର ଯେଉଁ ନାରୀ। ରାଧା। ରାଧା ସରି ସାର୍। ଗୁରୁବାର, ଶୁକ୍ରବାର ଯେଉଁ ନାରୀ ହୁଏ ରଜବତୀ। ହୁଏ ରଜବତୀ। ସେ ନାରୀ ଅଟଇ ନନୀ ଅଟେ ପୁତ୍ରବତୀ। ଶନିବାର ଯେଉଁ ନାରୀ ରଜ ଦୋଷ ଯାର, ବନ୍ଧ୍ୟାପଣ ରହିଥାଏ ଶୁଣ ସୁଜ୍ଞ ନର। ନନୀ ଲୋ, ତ ଏହି ପ୍ରକାରେ ସାତଟା ବାର ଭିତରେ ନାରୀ ଜାତିଙ୍କର ପାଇଁ ତିନିଟା ବାର ଟିକେ ଅଶୁଭ। କେନ୍ କେନ୍ଟା ଗୋ? ରବିବାର, ମଙ୍ଗଳବାର, ଶନିବାର। ତୁମର ମନ କାହିଁ ଦୁଃଖ କରିଛ ଲୋ? ମୋ ମନ କଣ ପାଇଁ ଦୁଃଖ ଅଛି ତମେ ଜାଣୁନ? କାହିଁ? ଏ ବୋହୁ, ତମେ ମତେ ପଚରାଲ, ତମେ କେନ୍ ବାର ଦିନେ ରଜବତୀ ହେଇଛ ହୋ ନନୀ ବୋଲିକରି, ମୁଇଁ ରବିବାର ଦିନ ହେନି ବୋଲିକରି କହେଲାକେ ତମେ କାଣା କହୁଛ? କାଣା କହିଲି? ଯେନ୍ ନାରୀ ରବିବାର ଦିନ ରଜବତୀ ହେସି, ହଁ, ତାର ସ୍ୱାମୀର ଅଳ୍ପ ଆୟୁଷ ହେସି ବୋଲିକରି ତମେ ମତେ କହୁଛ ଯେ। କାଏଁ ରହସି? ଯେ ପବନ୍ତେ ଏବେ ଏବେ ନୂଆ ବିହା ହେଇଛେ, ତାର ମନୁଷ ମରିଗଲା, ଯେ ହେଥିର୍ ଲାଗି ଚିନ୍ତା ନାଇଁ କର ପୁତା। କାଏଁ? ତୋର ସ୍ୱାମୀ ଯଦି ମରିଯିବା ବେଲେ ପୁନର୍ବାର ତୋକେ ମୁଇଁ ବିହା ହେମି। ତୋର କାଏଁ ଗ୍ୟାରେଣ୍ଟି ତୁଇ ଜିତିବୁ ବୋଲିକରି? ତୁଇ ବି ତ ମରିଯିବୁ ଗାଡ଼। ଛି, ମୁଇଁ ମରା ହଜା କଥା କହିଲି ତମକୁ? ହଁ। ଶୁଣ, କହି ଦଉଛି। କହ। ତିନିଟା ବାର ହେଲା ଅଶୁଭ। କେନ୍ କେନ୍ଟା? କିନ୍ତୁ ସବୁ ମାସର ବାର ଅଶୁଭ ନାହିଁ। ଯେନ୍ ନାରୀ ଯଦି ରବିବାର ଦିନ ପୁଷ୍ପବତୀ ହେଇଥିବା, ହଁ, ହଁ। ଜ୍ୟେଷ୍ଠ ମାସର ଯେତେଟା ରବିବାର ପଡ଼ବା, ସେ ବାରଟା ଅଶୁଭ। ଆଉ ବାକି ମାସର ସବୁ ବାର ରବିବାରଟା ଶୁଭ। କେବଳ ଜ୍ୟେଷ୍ଠ ମାସରେ ନାଇଁ ହେଇଥିବାର କଥା। ହଁ, ହଁ। ମଙ୍ଗଳରେ ରଜ ଦୋଷ ଯାର, ଯାର। ବନ୍ଧ୍ୟା, ସରି, ଅସତୀପଣ ରହେ ତାର। ତାର। ମାର୍ଗଶିର ମାସର ଯେତେଟା ମଙ୍ଗଳବାର ପଡ଼ବା, ସେଟା ସବୁ ଅଶୁଭ ଥିବା ଟିକେ। ଆଉ ବାକି ମାସର ସବୁ ମଙ୍ଗଳବାର ଶୁଭ। ଶନିବାରେ ରଜ ଦୋଷ ଯାର, ହଁ, ବନ୍ଧ୍ୟାପଣ ରହେ ତାର। ତାର। କାର୍ତ୍ତିକ ମାସର ଶନିବାର ଯେତେଟା ପଡ଼ବା, ସେ ବନ୍ଧ୍ୟାପଣ ତାକୁ ଭୋଗ କରବାକେ ପଡ଼ବା। ଆଉ ବାକି ସବୁ ମାସର ସବୁ ଶନିବାର ଶୁଭ। ବୁଝିଲ? ହଇ। ଆରେ ଏହି ପରି ଜାଣ ଏ ପୁରାଣର ବିଧାନ ମୋର ସଭାଜନ। ଇଟାର ଶାସ୍ତ୍ର ପୁରାଣରେ ରହିଛି ପ୍ରମାଣ ମୋର ସଭାଜନ। आऊंगा मैं, तुझे ले जाऊंगा मैं, रात को आऊंगा मैं, तुझे ले जाऊंगा मैं, चोरी से आना, चुपके से जाना। ଏ ପିଲା, ଏ ପିଲା, ମଚୁନ୍ଦ୍ର କପାତ। ସେ ବନ୍ଧୁ କିଛି ଟଙ୍କା ପ୍ରଦାନ କଲେ, ସେ ରାଧା କୃଷ୍ଣ କୋଟି ପରମାୟୁ ଦେଇଥାନ୍ତୁ। ବୋଲ ଆନନ୍ଦେ ଏକବାର। ए, मुझसे शादी करोगी? मुझसे। ନନୀ ଲୋ। ହଁ, ହଁ। ମନର କବାଟ। ହେ, ଜାଣିଛ? ଏ ମନର କବାଟ। ହଏ ଗୋ ମନର କବାଟ। ବେଡ଼ା ଲାଜୁଛେ। ଇ ମନର କବାଟ ଦେଇଛେ ଖୁଲି ମା। ମୋର୍ ମନର ରାଜା, ନିନି ଦାଦା, ମୋର୍ ପ୍ରାଣନାଥ ଆଇଲେ ବୋଲି। ଏ ମନର କବାଟ, ହଏ ଗୋ ମନର କବାଟ। ଏ ମନର କବାଟ ଦେଇଛେ ଖୁଲି ମା, ମୋର୍ ମନର ରାଜା, ମୋର୍ ନିନି ଦାଦା, ମୋର୍ ପ୍ରାଣନାଥ ଆଇଲେ ବୋଲି। ମୋର୍ ମନର ରାଜା, ମୋର୍ ନିନି ଦାଦା, ମୋର୍ ପ୍ରାଣନାଥ ଆଇଲେ ବୋଲି। ଦିନ ବେନିଆ ମୁଇଁ ଦେଖୁଛେ ସପନ, କେବେ ଆଇବେ ଗୋ ମୋର୍ ପରାଣ ଧନ। ସତେ କବାଟ ଦେଇଛେ ଖୁଲି ମା, ମୋର୍ ମନର ରାଜା ଆଇବେ ବୋଲି। ଏ ମନର କବାଟ, ହଏ ଗୋ ମନର କବାଟ, ମନର କବାଟ ଦେଇଛେ।